ପରମ ଛାତିର କଲିଜା ମାମୁ ମୁଁ ଆଜି ମା ହେବାକୁ ଯାଉଛି ମା ହେ ଭଗବାନ କଣ କହିଲୁ ତୁ ଆଜି ମା ହେବା ପାଇଁ ଯାଉଛୁ ତୁ ଆଜି ମା ହେବା ପାଇଁ ଯାଉଛୁ କିପରି ସମ୍ଭବ କିପରି ସମ୍ଭବ ମତେ ମାମୁ ବୋଲି ଡାକିଲ ମୁଁ କାହାର ମାମୁ ନୁହେଁ ଫାଡ଼ିଛି ଫାଡ଼ିଛି କେହି ତୁମେ ସେମିତି ଜମାରୁ କୁହନି ମାମୁ ତୁମେ ସେମିତି ଜମାରୁ କୁହନି ମୁଁ ଭାବୁଛି ମୋ ଦ୍ୱାରା ବହୁତ ବଡ ଭୁଲ କାମଟେ ହେଇଯାଇଛି ରେ ମୋର ସମସ୍ତେ ମରି ଯାଇଛନ୍ତି ମୋର କେହି ନାହାନ୍ତି ଯୋଉମାନେ ମୋର ଅତି ଆପଣାର ଥିଲେ ସେମାନେ ସମସ୍ତେ ମରି ଯାଇଛନ୍ତି ଆଉ ସେଦିନ ସେଦିନ ତୁ ବି ଯଦି ମରି ଯାଇଥାନ୍ତୁ ବେଶ ଭଲ ହେଇଥାନ୍ତ ସେଇଦିନର କଥା ମୁଁ ତୋରି ଆଗରେ ଗୋଟି ଗୋଟି କରି କହିବି ଶୁଣିବ ମୋର ଗୋଟାଏ ସୁନା ଲାଖେ ଭଉଣୀଟିଏ ଥିଲା ସେ ଥିଲା ମୋର ଜୀବନର କଲିଜା ତାକୁ ମୁଁ ବହୁତ ଭଲ ପାଉଥିଲି ବହୁତ ଭଲ ପାଉଥିଲି ବାପା ମା ଆର ପାରିକୁ ଚାଲିଗଲା ପରି ଆମ ଗାଁର ଝିଅମାନଙ୍କର ଯେମିତି ବାହାଘର ହୁଏ ତାରି ବାହାଘର ମଧ୍ୟ ବେଶ ଧୁମଧାମରେ କରିଥିଲି ବୁଝିଲୁ ବିବାହର କେଇଟା ବର୍ଷ ଗଲା ପରି ଦିଦିଟା କଳା କନ୍ୟା ସନ୍ତାନ ଜନ୍ମ ଦେଇଥିଲା ଗୋଟେ ହଉଛୁ ତୁ ଆଉ ଗୋଟେ ମୋର ସାନ ଭାଣିଜୀ ତା ନାଁ ହଉଛି ଶ୍ରାବଣୀ ସବୁବେଳେ ତୁମେ ମତେ ଖାଲି ଭଣ୍ଡେଇ ଚାଲିଥିଲ କିନ୍ତୁ ଆଜି କହିବାକୁ ପଡିବ ମାମୁଁ ସବୁ ଗୋଟି ଗୋଟି କରି କହିବାକୁ ପଡିବ କହିବି ଆଜି ଯେତେବେଳେ ମୁଁ ସୁଯୋଗ ପାଇଛି ସବୁ ତୋରି ଆଗରେ କହିବି ତୋତେ ହେଇଥାଏ ଠିକ 4 ବର୍ଷ ବୟସ ଚାରି ବର୍ଷ ବୟସ ହଠାତ୍ ଦିନେ ଶ୍ରାବଣୀର ଦେହ ଖରାପ ଭୀଷଣ ଜ୍ୱର ଦେହ ସାରା ଖାଲି ଖଇ ଫୁଟୁଥାଏ ତାକୁ ନେଇ ତୋ ବାପା ମା ଯାଉଥିଲେ ଡାକ୍ତରଖାନା ଆଉ ଡାକ୍ତରଖାନା ଯିବା ସମୟରେ ବାଟରେ କୌଣସି କହଜଣା ଗାଡି ସହିତ ହେଇଗଲେ ଧକ୍କା ସଡ଼କ ଦୁର୍ଘଟଣା ସେ ଦୁର୍ଘଟଣା ଖବର ଶୁଣି ଦୌଡ଼ି ଦୌଡ଼ି ଚାଲିଗଲେ ସେ ଦୁର୍ଘଟଣା ସ୍ଥଳୀକୁ ଯାଇ ଦେଖେ ତ ସେଇଠି ଦିଟା ମୃତ ଶରୀର ରକ୍ତ ଜୁଡ଼େ ଗୁଡ଼େ ଅବସ୍ଥାରେ ଥାଏ
गोटाए होचे तो बापार मृत शरीर औ गोटाए होचे तो मार मृत शरीर। तमने सेई सड़क दुर्घटना रे मो बापा मार पारी को चली जाई छंती श्रावणी खोज खबर पाई अरे भाई माने ये वाणिज्य को देखी छ समस्त निर्वाक समस्त निरुत्तर कारे मोरे कौन से उत्तर आसला दे सेतवळ घर मु श्रावणी को खोजु छे खोजु छे ए पर्यंत मु तार कुल किनारा किछे पाई परुने मो भाणी जीटा बंचि छि के मरि छि ता भी मु जाने ना कि मा तार मृत शरीर को बाघ वाले सब खाई जाई छथि नै मबे मोरी घर को मोरी बापा मार अभाव को पूरण करने को जीवन सारा अविवाहित रही मोर बात्सल्य ममता सब किसी तोरी हाथ में टेकी दी तोते ने मु केते आशा देखी थी केते स्वप्न देखी थी आज मुझे त्याग कर त्याग विनिमय तु आज मत कण दिल एमती एक मस्त बड़ पुरस्कार देदेलु जे बंधु मिश्र छाती कुंडे परिवर्ते मथाटा सब दिन पाए नए मानुछ मानु मगर बहुत बड़े फुल कमटे हो जाई इतनी बड़ा दुनिया रे तुम छोड़ा मन निजर बने के अच्छी खाएला तुम्हें मरने पर कुत्ते पार कर दिया तले मैं वंची भी के मिटे अरे तोते ने मु केते आशा बांधी थी तोते ने मु केते भरोसा करी थी हेले आजी सब भरोसा को तो भांगे देलो ए पाख पंथा से मैं हटारी से पाख पंथा से मार डारी ए पाख पंथा से मैं हटारी से पाख पंथा पढ़ी ले पटकर मोना